ଦେଖୁନ୍, ପେପର ସପ୍ତା କାମ ହେଇଛେ, ସପ୍ତା ବି କାମ ହେଇଛେ। ଏନ୍ତା କମ୍ କମ୍ ଦାମର କଲେକ୍ସନ ମାନେ ଇଟା ସବୁଟା ଅଛେ। ହଁ। କଭର ୱିନିଂ ବୁନକର ମାନେ ଯେନ୍ଟା ଥିସନ୍, ହେଟା ଆଞ୍ଚଲ ପୁରା ବନାସନ୍, ମୟୂର ଆଞ୍ଚଲ। କନସେପ୍ଟ ଶାଢ଼ୀ ଯେନ୍ କହେସନ୍ ନା, ହେ ଶାଢ଼ୀ ଏ। ଏଟା ପୁରା ରୁଆ ଲେଖିନ୍ କପଡ଼ା ହେବା, ରୁଆ। ହଁ। ଫାଇନ କପଡ଼ା ଯେନ୍ ଥିସି, ହେ କପଡ଼ାରେ ହେବା ଏଟା। ଷ୍ଟକ୍ ଆଉଟ୍ ହେବାର ଆଗରୁ ଇ କଲେକ୍ସନ ମାନେ ଘିନି ରଖୁନ୍, ଆପଣ ମାନଙ୍କୁ ପୁରା ବଢିଆ ପ୍ରାଇସ ରେ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଛୋଟ ଛୋଟ ମାଛ ବି ବଡି ରେ ରହି ଯାଉଛି ନା? ହଜାରେ ମାଛ ଶାଢ଼ୀ। ଏନିମଲ ପ୍ୟାଟର୍ନ ର ଆଞ୍ଚଲ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ବର୍ଡର ରେ ଦେଖୁନ୍, ଯେନ୍ ପେରା ଡଢି କମ୍ କାମ ଦେସି, ଡଢି କମ୍ କାମ ନାଇଁ ଦେଇ, ଅଲଗା ଡିଜାଇନ ଦେଇଛେ ପୁରା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସୁମିତ ଭାଇଙ୍କର ଘରକେ। ନମସ୍କାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ ରେ କଲେକ୍ସନ ଦେଖମା? ଆଜି ଆମେ 2500 ଟଙ୍କା ନୁ ଦେଖମା, ଯେନ୍ଟା କି ଭଲ ଭଲ କଲେକ୍ସନ ମାନେ ଆଇଛେ, ଦେଖୁନ୍। ହଁ। ଏ ସବ୍ ଯୁଡ଼ା ଯୁଡ଼ା ମାନେ ଅଛେ, ଇନରଟା ଦେଖମା ଆଜି। ଯେନ୍ତା ଦେଖୁନ୍, ଇଟା 2600 ଟଙ୍କା। ଏଟା 2600 ଟଙ୍କାରେ। 2600 ଟଙ୍କାରୁ ଷ୍ଟାର୍ଟିଂ ହେବା। ଏଟା ଆପଣ ସିଙ୍ଗଲ ପିସ୍ କି ଯୁଡ଼ା ବି କହେବେ ବୋଲେ ଯୁଡ଼ା ବି ମିଲିଯିବା। ପର ପିସ୍ କେ 2600 ଟଙ୍କା, ଗୁଟେ ପିସ୍ କେ। ଆଉ ଯୁଡ଼ା ନେବେ ବୋଲେ 26 26 5200, ହେନ୍ତା। ହଁ। ଆଉ ଏଇଟା ହାଫ ହାଫ ରେ ଆସି ଯାଉଛେ ନା? ହଁ, ହାଫ ହାଫ ରେ ଆସି ଯାଉଛେ। ଦେଖୁନ୍। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖୁନ୍, 2900 ଟଙ୍କା। 2900 ଟଙ୍କାରେ। ହଁ, ଏଇଟା ଗୋଟେ 2900। ଏଇଟା ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗବା ପିନ୍ଧଲେ। ଏଇଟା ଗୋଟେ ତାର ବାଦ ଆସିବା। ସବୁଆଡେ ସାନ ସାନ ଶାଢ଼ୀ ମାନେ ବହୁତ ଟିକେ କଭର କରମା। ଏଇଟା ଯେନ୍ତା 2800 ଟଙ୍କା। ଦେଖୁନ୍, ଏଇଟା 2800 ଟଙ୍କାରେ ଆସି ଯାଉଛି। ଏଟାର ପିଙ୍କ କଲର ବି ଏନ୍ତା ଆସିଯିବା। ଏଇ 2800 ଟଙ୍କା। ସେମ୍ 2800 ଟଙ୍କାରେ। ହଁ, ସେମ୍ 2800 ଟଙ୍କାରେ। ଦେଖୁନ୍। ଏଇଟା ଗୋଟେ କଲେକ୍ସନ ଲାଇଟ କଲର ରେ। ଏଇଟା ଗୋଟେ ଦେଖୁନ୍, ପୁରା ମସ୍ତ ଧଡ଼ି ଦେଖୁନ୍, କେତେ ବଢିଆ ସାଫ ଧଡ଼ି ଦେଇଛେ। ଏଇଟା ବି 2800 ଟଙ୍କାରେ। 2800 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ କଲେକ୍ସନ। ଏଇଟା ଗୋଟେ ଦେଖୁନ୍, 2500 ଟଙ୍କାରେ। ଏଇଟା 2500 ଟଙ୍କାରେ। ହଁ। ତିନିଟା କଲର ଆସି ତିନିଟା କଲର ଆସିଯିବା, ଦେଖୁନ୍ କେତେ ବଢିଆ ଦିଖବା ଶାଢ଼ୀଟା। ତିନିଟା କଲର, ତିନିଟା ଡିଜାଇନ ଆସୁଛି। ଦେଖୁନ୍, 2500 ଟଙ୍କା। 2500 ଟଙ୍କାରେ ଆସିଯିବା। ବହୁତ ଏନ୍ତା ଶାଢ଼ୀ ମାନେ ଅଛି ଇନୁ, ଦେଖିଦେମା ଆମେ ଆପଣଙ୍କୁ। ଇନୁ ତ ଦେଖୁନ୍ କଲେକ୍ସନ ମାନେ ଆଜି ଆମେ ଦେଖିଦେମା କେତେ ୟୁନିକ୍ ପ୍ୟାଟର୍ନ ଉପରେ। ଏଇଟା ଗୋଟେ ସାଇନିଂ ରାମା ଗ୍ରୀନ ରେ ନା? ସାଇନିଂ ରାମା ଗ୍ରୀନ ରେ। ଦେଖୁନ୍। ଏଇଟା ଅଛେ ସପ୍ଟା ଡିଜାଇନ ବି ଏଥିରେ ଆସି ଯାଉଛି, ଛୋଟ ଛୋଟ ସପ୍ଟା। ଆଉ ତାର ପ୍ରାଇସ୍ ଟା? 2900 ଟଙ୍କା ପଡବା। 2900 ଟଙ୍କା। ହଁ। ଦେଖୁନ୍, ଇନୁ କମ୍ ପ୍ରାଇସ୍ ରେ ବି ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆସିଯିବା। ଏନ୍ତା 3D pattern ରେ ଦେଖିବେ ବେଲେ ଏଇଟା 3100 ଟଙ୍କାରେ ଆସିଯିବା। 3100 ଟଙ୍କାରେ। ହଁ, ଏତାର ଆଞ୍ଚଲ ଦେଖୁନ୍, ବଡ ଆଞ୍ଚଲ ଆସେ ଏନ୍ତା। ବ୍ଲୁ କଲର ରେ ନା? ହଁ, ଏଟା ଫୁଲ ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। 3100 ଟଙ୍କା ପଡବା। 3100 ଟଙ୍କା। ଏଇଟା ନେବେ 2800 ଟଙ୍କା ପଡବା। 2800। ପିଙ୍କ ଆଉ ବ୍ଲୁ କଲର କମ୍ବିନେସନ। ଏଇଟା ସାଇନିଂ କଲର ରେ ଆସି ଯାଉଛି। ପିଙ୍କ ବ୍ଲୁ ର କମ୍ବିନେସନ ରେ ରାଉଣ୍ଡ ଟେରାକୋଟା ରେ ଦେଖୁନ୍। ଏଇଟା ବି 2900 ଟଙ୍କା। 2900 ଟଙ୍କାରେ ଏଇ କଲେକ୍ସନଟା ଆପଣଙ୍କୁ ମିଲିଯିବା। ବହୁତ କଲେକ୍ସନ ଅଛି। ଏଇଟା ନେବେ 3300 ଟଙ୍କା ପଡବା, ବିନା ବ୍ଲାଉଜ ପିସ୍। 3300 ଟଙ୍କାରେ। ହଁ। ଦେଖୁନ୍, ବିନା ବ୍ଲାଉଜ ପିସ୍ ବାଲା। Blouse piece collection. ହେନ୍ତି ହେନ୍ତି ଟାଇପ ର କଲେକ୍ସନ ମାନେ ଦେଖୁନ୍ ବହୁତ ଅଛି। ଏଇଟା ସବୁ 3000 ଭିତରଟା, ବ୍ଲାଉଜ ପିସ୍ ନାଇଁ ଆସେ ନା? ହଁ, ନାଇଁ ଆସେ। ବହୁତ ଅଛି ଦେଖୁନ୍। ଏଇ ଟାଇପ ର କଲେକ୍ସନ ମାନେ ବି ଆପଣ ଯେନ୍ ଦେଖସନ୍। ହଁ। ଏଇ ଟାଇପ ର କଲେକ୍ସନ ମାନେ ବି ଅଛି ଦେଖୁନ୍। ଦେଖୁନ୍, ଏଇ କଲେକ୍ସନ ମାନେ ବି ବହୁତ ବଢିଆ। 3200 ଟଙ୍କା ପଡବା ଦେଖୁନ୍। 3200 ଟଙ୍କା। 3200 ଟଙ୍କା ପଡବା ଦେଖୁନ୍। ସପ୍ଟା ଡିଜାଇନ ଉପରେ ଆସି ଯାଉଛି ନା? ଏଇଟା ଦେଖୁନ୍, ଏତାର ଆଞ୍ଚଲ ମାନେ ବଡ ଆସେ। ଏଇଟା ହଉଛି ଆଞ୍ଚଲଟା ତାର। ହଁ। ଏଇଥିରେ ବ୍ଲାଉଜ ପିସ୍ ଟା ନା ଆସେ? ବ୍ଲାଉଜ ପିସ୍ ନା ଆସେ। ହେନ୍ତା ଟାଇପ ର ଡିଜାଇନ ମାନେ ବହୁତ ଅଛି ଇନୁ। ହଁ। ଆଉ ଖୋଜଲେ ମିଲବା, ଦେଖୁନ୍। ଏଇଟା ନେବେ ବେଲେ 3100 ଟଙ୍କା ପଡବା ଦେଖୁନ୍। 3100 ଟଙ୍କାରେ? ହଁ, 3100 ଟଙ୍କାରେ ଏଇଟା ପଡବା। ଏଇଟା ଯୋଉଠି ତିନିଟା ଭେରାଇଟି ଆସି। 3000, 3100, 200, 300, ହେନ୍ତା ତିନିଟା ଭେରାଇଟିର ଆସି ଏଇଟା। ଦେଖୁନ୍, ହେନ୍ତା ଟାଇପ ର ବହୁତ ଅଛି ଇନୁ। ତାର ବାଦ ଡବଲ ଧଡ଼ି ମାନେ ନେବେ ବେଲେ, ଯେନ୍ଟା ଏଇଟା 2900 ଟଙ୍କା ପଡବା। ଏଇଟା କମ୍ ପ୍ରାଇସ୍ ରେ ଡବଲ ବର୍ଡର। ହଁ। ଏଇଟା 2900 ଟଙ୍କା ପଡବା। 2900 ଟଙ୍କା। 3000 ଟଙ୍କା ପଡବା। ହେନ୍ତା କମ୍ କମ୍ ଦାମର କଲେକ୍ସନ ମାନେ ଏଇଟା ସବୁଟା ଅଛି। ହଁ। ଇନୁ ଏତ୍କି ବା ଦେଖିଲେ, ଆମର ସେ ରୁମ ରେ ତ କଷ୍ଟମର ମାନେ ଅଛନ୍ ବୋଲି ଇ ରୁମ ରେ ଆଜି ଭିଡିଓ ବନାବାର ପଡୁଛେ, ହେନୁ ବି ବହୁତ ଅଛି। ତାର ବାଦ ଦେଖୁନ୍ ବ୍ଲାଉଜ ପିସ୍ ବାଲା କଲେକ୍ସନ ମାନେ। ତାର ବାଦ ଆମେ ବ୍ଲାଉଜ ପିସ୍ ବାଲା କେତେଟା କଲେକ୍ସନ ଦେଖିଦେମା, ଦେଖୁନ୍। ଏଇ ଟାଇପ ର ବ୍ଲାଉଜ ପିସ୍ ବାଲା କଲେକ୍ସନ ଏଇଟା। ଏଇଟା red colour green colour combination ରେ ନା? ହଁ, ଏଇଟା ଦେଖୁନ୍। ଏଇଟା ଆସି ଯାଉଛି ବ୍ଲାଉଜ ପିସ୍। ଏଇଟା ଆଞ୍ଚଲ ହେ ଦେଖୁନ୍। ଆଞ୍ଚଲ ବି ବଡ ଆଞ୍ଚଲ ଦଉଛି ନା? ଏଇଟା ବ୍ଲାଉଜ ପିସ୍ ବାଲା କଲେକ୍ସନ ହେ ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଇଟା 3500 ଟଙ୍କା ପଡବା। 3500 ଟଙ୍କାରେ। 3500 ଟଙ୍କାରେ। ଦେଖୁନ୍, 3500 ଟଙ୍କା ପଡବା ଏଇଟା ବ୍ଲାଉଜ ପିସ୍ କଲେକ୍ସନ। ଦେଖୁନ୍। ଏଇଟା ଦେଖୁନ୍। ଏଇଟା ଗୋଟେ 3400 ଟଙ୍କାରେ ବ୍ଲାଉଜ ପିସ୍ କଲେକ୍ସନ ଦେଖୁନ୍। ଏଇଟା 3400 ଟଙ୍କାରେ। ହଁ, ଏଇଟା ଦେଖୁନ୍। ସ୍ୱସ୍ତିକ ର ଆଞ୍ଚଲ ଅଛି। ଏଇଟା ବ୍ଲାଉଜ ପିସ୍। ଏଇଟା ତାର ଫୁଲ ବଡି ଦେଖୁନ୍। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଦେଖୁନ୍। ଏଇଟା 3600 ଟଙ୍କାରେ ବ୍ଲାଉଜ ପିସ୍ କଲେକ୍ସନ। ଏଇଟା ଗୋଟେ ଦେଖୁନ୍, 3600 ଟଙ୍କା। ଟଙ୍କାରେ। ଏଇଟା ଗୋଟେ ବି ବହୁତ ବଢିଆ ଲାଗବା ପିନ୍ଧିଲେ ଦେଖୁନ୍। ଏଇଟା ବ୍ଲାଉଜ ପିସ୍ କଲେକ୍ସନ ମାନେ ସବୁ। ଆଉ ଏଇଟା ହଉଛି ତାର ଆଞ୍ଚଲଟା, ସ୍ୱସ୍ତିକ ଡିଜାଇନ ଅଛି। ସ୍ୱସ୍ତିକ ଡିଜାଇନ। ଏଇ ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛି। ମିଡିୟମ ରେଞ୍ଜ ରେ ଏଇ ସବୁ ମାନେ ଆସି ଯାଉଛି। ଆଉ ଦେଖୁନ୍, ଏଇଟା 3800 ଟଙ୍କାରେ। ଦେଖୁନ୍, ସାଇନିଂ ରାମା ଗ୍ରୀନ ରେ 3800 ଟଙ୍କାରେ। ଏଇଟା ତାର ଆଞ୍ଚଲ। ଏଇଟା ତାର ଫୁଲ ବଡି ଦେଖେଇ ଦଉଛି। ଆଉ ତାର ଫୁଲ ବଡିଟା ଦେଖୁନ୍। ଏଇଟା ହଉଛି ସାଇନିଂ ରାମା ଗ୍ରୀନ ରେ ଫୁଲ ବଡିଟା ଅଛି। ଏଇଟା ବ୍ଲାଉଜ ପିସ୍ ବାଲା ହିଁ କଲେକ୍ସନ। ହଁ। ଆଉ ତାର ପ୍ରାଇସ୍ ଟା କାଣା ରହବା? ଏଟାର ପ୍ରାଇସ୍ ରହବା 3800 ଟଙ୍କା। 3800 ଟଙ୍କାରେ ଆସି ଯାଉଛି। ଏଇଟା ସବୁ ଟାଇପ ବ୍ଲାଉଜ ପିସ୍ କଲେକ୍ସନ ମାନେ କମ ଦାମର। ତାର ବାଦ ଆମେ ଦେଖମା। ତାର ବାଦ ଦେଖମା ଆମେ। ଇଟା ଗୁଟେ କଲେକ୍ସନ। ଲେଟେଷ୍ଟ କଲେକ୍ସନ ମାନେ ଦେଖୁନ୍। ଇଟା ପେରେ ପେରେ ପ୍ୟାଟର୍ନ ଉପରେ। ପେରେ ପେରେ ପ୍ୟାଟର୍ନ ରେ। ଏଇଟା ଦେଖୁନ୍। ଏଇଟା ହଉଛି ତାର ଆଁଚଲଟା, ଦେଖିଦଉନ୍। ଆଉ ଫୁଲ ବଡିଟା। ବଡି ବି ଦେଖେଇ ଦଉଛେ। ଆଉ ତାର ପ୍ରାଇସ୍ ଟା କାଣା ରହବା? ଇଟାର ପ୍ରାଇସ୍ ଟା ହେବା 4200 ଟଙ୍କାରେ। 4200 ଟଙ୍କାରେ ଇ। ଆଜି ବେଶୀ କରି ମେନଲି କଭର କର୍ମା 2500 ନୁ 5000 ଭିତରେ ଶାଢ଼ୀ ମାନେ, ବହୁତ ବଢିଆ ବଢିଆ ଖାସ୍ ଖାସ୍ କଲେକ୍ସନ ମାନେ ଦେଖୁନ୍। ଏଇଟା ଦେଖୁନ୍। ଏଇଟା ଗୋଟେ କଲେକ୍ସନ। ଏଇଟା ଗୋଟେ ରାମା ଗ୍ରୀନ ରେ। ରାମା ଗ୍ରୀନ ରେ। ପାଲିଶ କପଡ଼ା ବା ମସ୍ତ ଫାଇନ କପଡ଼ା ଆସବା। ଏଇଟା ଦେଖୁନ୍ ତାର ଆଁଚଲ। ଏଇଟା ହଉଛି ଆଁଚଲଟା, ଆଉ ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। ଆଉ ଏଇଟା ଆପଣଙ୍କୁ ପଡ଼ିବା 4000 ଟଙ୍କା। 4000 ଟଙ୍କାରେ। 4000। ଦେଖୁନ୍, ଏନ୍ତା ସପ୍ଟାରେ ବି ଆପଣ ନେବେ ବୋଇଲେ ଆପଣଙ୍କୁ ମିଳିଯିବା। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ। ଦେଖୁନ୍, ଧଡ଼ି ସପ୍ଟା ଅଛି ନା? ଆଉ ଏଇଟା ହଉଛି ତାର ଆଁଚଲଟା ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ବି ରହିବା, ଏନ୍ତା ଧଡ଼ି କାମରେ କାମ ରହିବା ବ୍ଲାଉଜ ପିସ୍। ଏଇଟା ଆପଣଙ୍କୁ ପଡ଼ିବା 4200 ଟଙ୍କା ମାତ୍ର। 4200 ଟଙ୍କାରେ। ଟଙ୍କାରେ। ସପ୍ଟା କାମରେ ଆସବା ଶାଢ଼ୀ। 4200 ଟଙ୍କାରେ ଏଇଟା ଆପଣଙ୍କୁ ମିଳିଯିବା। ଏଇଟା ଦେଖୁନ୍, ଏଇଟା ପିଙ୍କ କଲରରେ। ଏଇଟା ଗୋଟେ ପିଙ୍କ କଲରରେ ଆସିଗଲା। ଦେଖୁନ୍। ଦେଖୁନ୍, ଏଇଟା ଶଙ୍ଖ ଡିଜାଇନ ଉପରେ ଅଛି। ହଁ, ପୁରା ନୂଆ କଲର ଆଇଛେ। ଏଇଟା ତାର ଆଁଚଲ। ଏଇଟା ହଉଛି ଆଁଚଲଟା ତାର। ହଁ। ଆଉ ଫୁଲ ବ୍ଲାଉଜ ପିସ୍ କଲେକ୍ସନ ମାନେ ଏଇଟା। ଏଇଟା ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 3600 ଟଙ୍କା ପଡ଼ବା। 3600। ଖାଲି କଲର ଲାଗି। ଏଇଟା ଗୋଟେ ଦେଖୁନ୍ ପରଭା ଡିଜାଇନ। ଏଇଟା ଗୋଟେ ଦେଖୁନ୍ ପରଭା ଡିଜାଇନ ଉପରେ। ଆଉ ଏଇଟା ହଉଛି ଏଇଟା ବି ଆପଣଙ୍କୁ ପଡ଼ିଯିବା 4200 ଟଙ୍କା। 4200 ଟଙ୍କାରେ ଏଇଟା ଆସିଯାଉଛି। ଦେଖୁନ୍, ଏନ୍ତା 3D pattern ମାନେ ବି ନେବେ ହେଲେ ଆପଣଙ୍କୁ ମିଳିଯିବା। ଏଇଟା ବି 3D pattern ରେ ଆସିଯାଉଛି, ଦେଖୁନ୍। 3800 ଟଙ୍କା ପଡ଼ବା, ଦେଖୁନ୍। ଏଇଟା ପର୍ପଲ ପିଙ୍କ ରେ ଆସିଯାଉଛି, ଏଇଟା ଗୋଟେ ଦେଖୁନ୍। ପିଙ୍କ ରେ ବ୍ଲୁ ଆଁଚଲ ଦେଖୁନ୍। ସବୁ ଏନ୍ତା, ଏଇଟା ସବୁ ବ୍ଲାଉଜ ପିସ୍ କଲେକ୍ସନ ମାନେ। ଆଉ ପ୍ରାଇସ୍ ଟା ସେମ୍ ରହୁଛି ନା? ସେମ୍ ରହବା, ପ୍ରାଇସ୍ ଟା ବି ସେମ୍ ରହବା। ନେକ୍ସଟ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ। ପ୍ୟାଟର୍ନ ଶାଢ଼ୀ। ଏଇଟା ନର୍ତକୀ ପ୍ୟାଟର୍ନ ରେ ଆସିଗଲା, ଝୁଟି ଡିଜାଇନ ମଝିରେ ଅଛି। ଏଇଟା ଦେଖୁନ୍। ଏଇଟା ହଉଛି ତାର ଆଁଚଲ। ଆଁଚଲଟା ଦେଖିଦଉନ୍। ପୁରା ସାଇନିଂ ଆଁଚଲ ହେବା, ଦେଖୁନ୍। ମେହେନ୍ଦି କଲର ରେ ନା? ହଁ। ଆଉ ଏଇଟା ତାର ଫୁଲ ବଡି। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହବା? ତାର ପ୍ରାଇସ୍ ଟା 4200 ଟଙ୍କା ରହବା। 4200 ଟଙ୍କାରେ ଆସିଯାଉଛି। କଲରଟା ଦେଖୁନ୍, କେତେ ୟୁନିକ୍ ଲାଗୁଛି ଯେ। ଆଉ ତାର ଡିଜାଇନ ବି ବହୁତ ବଢିଆ ଲାଗବା, ଏଇଟା ପିନ୍ଧିଲେ ତ ମସ୍ତ ଲାଗବା ପୁରା। ଆଉ ଏଇଟା ହଉଛି ତାର ଆଁଚଲ ଦେଖୁନ୍। ଆଁଚଲଟା। ଆଉ ତାର ପ୍ରାଇସ୍ ଟା କାଣା ରହବା? ତାର ପ୍ରାଇସ୍ ଟା ରହବା 4200 ଟଙ୍କା। 4200 ଟଙ୍କାରେ ଇ କଲେକ୍ସନଟା ମିଲି ଯାଉଛି। ଦେଖୁନ୍, ଏନ୍ତା ମାଛ ବାଲେ ନେବେ ବୋଇଲେ ବି ଆପଣଙ୍କୁ ମିଲିଯିବା। ମିଲନ ପ୍ୟାଟର୍ନ ରେ ନା? ଯେନ୍ତା କି ବ୍ଲାଉଜ ପିସ୍ ନାଇଁ ରହେ, 3800 ଟଙ୍କା ପଡ଼ବା। 3800 ରେ? ହଁ, ଏଇଟା ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ, ଦେଖୁନ୍। କାହିଁକି ମିଲନ ସପ୍ଟା ଦେଇଛେ ନା, ସପ୍ଟା ଲାଗି ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ। ବାକି କମ ପ୍ରାଇସ୍ ରେ ପୁରା ଆସି ଯାଉଛି। 3800 ଟଙ୍କାରେ ମିଲିଯିବା। କଲେକ୍ସନ ମାନେ ବହୁତ ଅଛି ଇନୁ, ଦେଖୁନ୍। ଏଇଟା ଗୋଟେ ଦେଖୁନ୍, ତାର ବାଦ ଗୋଟେ ଦେଖିବେ ବୋଇଲେ, ଏଇଟା 3900 ଟଙ୍କା ପଡ଼ବା। 3900। 900 ଟଙ୍କା, ଦେଖୁନ୍। ଦେଖୁନ୍ ଏଇଟା, ଏଇଟା ହଉଛି ମିଲନ ପ୍ୟାଟର୍ନ, ଏଇଟା ବି ଆସି ଯାଉଛି। ଏଇଟା ତାର ଆଁଚଲ। ଏଇଟା ହଉଛି ଏଥି ବ୍ଲାଉଜ ପିସ୍ ରହବା। ଏଥିରେ ଆସି ଯାଉଛି। ହଁ। ଆଉ ଏଇଟା ହଉଛି ତାର ଫୁଲ ବଡିଟା, ଦେଖୁନ୍। ତିନିଟା ଚାରିଟା କଲର ଆଇ ଯାସି। ଟିକେ ଟିକେ ଖାଲି ଟିକେ ଟିକେ କଲର ମାନେ ଚେଞ୍ଜ ଥିସି, ଖଇରିଆ ଥିସି, ରାମା ଗ୍ରୀନ ଥିସି, ଏଇଟା ରାମା ଗ୍ରୀନ ହେ, ଖଇରିଆ, ବ୍ଲାକ୍, କଫି, ହେନ୍ତା ଟାଇପ ର ଥିସି ତାର। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 3900 ଟଙ୍କା ପଡ଼ବା। 3900 ଟଙ୍କା। ଦେଖୁନ୍, ଏନ୍ତା କଫି କଲର ବି ଆସିଯିବା। ଦେଖୁନ୍, ଏଟା କଲର ଅପସନ ରେ ଆସି ଯାଉଛି ନା? କଲର ଅପସନ ରେ ଆସିଯିବା। ସେଟା ଥିଲା ରାମା ଗ୍ରୀନ ରେ, ଆଉ ଏଇଟା ଅଛି, ଦେଖୁନ୍, ପିଙ୍କ କଲର ରେ। ପିଙ୍କ କଲର ରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କୋଣାର୍କ ପ୍ୟାଟର୍ନ ରେ। କୋଣାର୍କ ପ୍ୟାଟର୍ନ ରେ। କୋଣାର୍କ ପ୍ୟାଟର୍ନ ରେ ଏଇଟା ଗୋଟେ ବହୁତ ବଢିଆ ଲାଗ୍ସି। ଦେଖୁନ୍, ସିଙ୍ଗଲ ବର୍ଡର ରେ ଅଛି। ଆଉ ଏଇଟା ହଉଛି ତାର ଆଁଚଲଟା। ଦେଖୁନ୍। ଏଇଟା ତାର ଫୁଲ ବଡିଟା ଦେଖୁନ୍। ସାଇନିଂ ରାମା ଗ୍ରୀନ ରେ ଅଛି। ଏଇଟା ଆପଣଙ୍କୁ ପଡିବ 4200 ଟଙ୍କା। ଆଉ ବାହାରେ ବି ରୁମ ରେ ତ ବହୁତ ସାରା କଲେକ୍ସନ ଅଛି। ଇନୁ କଷ୍ଟମର ଅଛନ୍ ବୋଲିକରି ଇନୁ ଦେଖା ହଉଛି ଆଜି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମଲ୍ଟି କଲର ରେ ଆସିଗଲା। ମଲ୍ଟି କଲର ଆସବା। ଦେଖୁନ୍, ପିନ୍ଧଲେ କେତେ ସୁନ୍ଦର ଲାଗବା। ମଲ୍ଟି କଲର ରେ। ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗବା। ଆଁଚଲ ବି ହେଇ ଟାଇପ ରେ ଅଛି ନା, ବଡି ଟାଇପ? ଆଁଚଲ, ହଁ। ସାଇନିଂ ଆଁଚଲ। ଏଇଟା ହଉଛି ଫୁଲ ବଡି, ଦେଖୁନ୍, କେତେ ବଢିଆ ଆସବା। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 5100 ଟଙ୍କା। 5100 ଟଙ୍କାରେ ଆସି ଯାଉଛି। ଏଇଟା ସବୁଟା। ତୋଡ଼ା ଧଡ଼ିର କଲସି, ଆମ କଲସି ଡିଜାଇନ ଏଇଟା। ଆମ କଲସି ଡିଜାଇନ। ପିଙ୍କ କଲର ରେ ଦେଖୁନ୍। ପିଙ୍କ ରେ ବ୍ଲୁ ର କମ୍ବିନେସନ। ଏଇଟା ତାର ଆଁଚଲ। ଆଉ ଏଇଟା ହଉଛି ତାର ଏଇଟା ତାର ଫୁଲ ବଡିଟା। ଆଉ ତାର ଆଉ ଗୋଟେ ରାମା ଗ୍ରୀନ କଲର ବି ଅଛି, ହେଟା ବି ଆଭେଲେବଲ ଅଛି। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 5200 ଟଙ୍କା ପଡବା। 5200 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଦେଖୁନ୍, ତାର ଆଉ ଗୋଟେ କଲର। ଆଉ ଯୁଡ଼େ କଲର ଦେଖେଇ ଦଉଛେ। ଦେଖୁନ୍, ଦୁଇଟା କଲର ଅପସନ ଅଛି। ତିନିଟା କଲର ଅପସନ ହେଇଗଲା, ଏକ, ଦୁଇ, ତିନି। ତିନି କଲର ଆଭେଲେବଲ ଅଛି ଆମର। ହଁ। ଯାହାକେ ଯେନ୍ଟା ଭଲ୍ ଲାଗୁଛେ, ସ୍କ୍ରିନଶଟ ମାରୁନ୍ ଆଉ ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନ ରେ ଫ୍ଲାସ୍ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋ ଆଉ ପ୍ରାଇସ୍ ମେନସନ ହେଇଯିବା। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବି କଲେକ୍ସନ ଆସିଯାଇଛି। ଏଇଟା ହଉଛି ଆଁଚଲଟା, ତାର ବ୍ଲୁ କଲର। ଅରେଞ୍ଜ କଲର ହେଇଛେ, ତାର ପହଲା ରାମା ଗ୍ରୀନ, ପିଙ୍କ ରେ ଆଉଥିଲା। ହଁ। ଏଇଟା ଅରେଞ୍ଜ କଲର ହେଇଛେ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ପ୍ରାଇସ୍ ଟା 4300 ଟଙ୍କା ଅଛି। 4300 ଟଙ୍କାରେ। ଏଛେନ୍ ଦଶହରା ଲାଗି, ଏଛେନ୍ ପୋଚେତା ଲାଗି ବହୁତ ଭିଡ ରହୁଛେ। ବୋଲେ ଆପଣ ଯେତେ ଜଲଦି, ଯେତେ ହଉଛେ ଘରକେ ଭିଜିଟ କରିଲେ ବହୁତ ବଢିଆ ରହବା। ଘରେ ଆରାମ ସେ ଦେଖି ପାରବେ। ବହୁତ ଟେ କଲେକ୍ସନ ମାନେ ଅଛି। ହଁ। ନେକ୍ସଟ କଲେକ୍ସନ ଦେଖିଦେମା, ଏଇଟା ଗୋଟେ ଦେଖୁନ୍। ନେକ୍ସଟ କଲେକ୍ସନ ଦେଖୁନ୍। ଟେରାକୋଟା ଉପରେ। ଟେରାକୋଟା ଉପରେ। ବକ୍ସ ପ୍ୟାଟର୍ନରେ। ଏଇଟା ହଉଛି ଏଟାର ତିନିଟା କଲର ଆସୁଛି। ଦେଖୁନ୍। ବର୍ଡର ଡିଜାଇନ ଟିକେ ଟିକେ ଚେଞ୍ଜ ହଉଛି ଜଷ୍ଟ, ଦେଖୁନ୍। ଦେଖୁନ୍, ତିନିଟା କଲର ଆଭେଲେବଲ ହେଇଯିବା। ଏଇଟା 5200 ଟଙ୍କାର। 5200 ଟଙ୍କାରେ। ଦେଖୁନ୍, ଯେନ୍ଟା ଯାହାକେ ଭଲ ଲାଗୁଛି, ଜଲଦି ଜଲଦି ବୁକିଂ କରୁନ୍। ଆଉ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛି। ଆଞ୍ଚଲ ସେମ୍ ହେବା, ବଡି ସେମ୍ ହେବା, ସବୁ ସେମ୍ ହେବା। ଖାଲି କଲରଟା ଅଲଗା ଅଛି। ଟିକେ ଖାଲି ଚେଞ୍ଜ ହେବା। ଦେଖୁନ୍, ତିନିଟା କଲର ଆସୁଛି। ଧଡ଼ିରେ ଲାଲ ଅଛି ବେଲେ ଲାଲ ଆଞ୍ଚଲ ହେବା, ଇଧର କଫି ଅଛି ବେଲେ କଫି ଆଞ୍ଚଲ ହେବା। ବେସ୍ ହେତ୍କି ଫରକ। ହଁ। 5200 ଟଙ୍କା। 5200 ଟଙ୍କାରେ ଏଇଟା ଆସି ଯାଉଛି, ଦେଖୁନ୍। ଦେଖୁନ୍, ମିଲନ ପ୍ୟାଟର୍ନରେ ଆସିଗଲା। ଏଇଟା ଦେଖୁନ୍, ଲକ୍ଷ୍ମୀ ଶାଢ଼ୀ। ଲକ୍ଷ୍ମୀ ଡିଜାଇନରେ ଅଛି। ଏଇଟା ଏଥି ସପ୍ଟା ପ୍ୟାଟର୍ନ ବି ଅଛେ, ମିଲନ ଅଛେ, ହେଥିର୍ ଲାଗି ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ, ଦେଖୁନ୍। ଆଉ ଇତାର ଫୁଲ ବଡିଟା ବଡି ଦେଖୁନ୍। ଆଉ ଇତାର ପ୍ରାଇସଟା କାଣା ରହୁଛି? ଇତାର ପ୍ରାଇସଟା ରହବା 5700 ଟଙ୍କା। 5700 ଟଙ୍କାରେ ଏଇଟା ଆସି ଯାଉଛି। କଲର ଆଇଛି। ଏଇଟା ଗୋଟେ ଲାଇଟ କଲରରେ ଆସିଗଲା, ସାଇନିଂ କଲର ଅଛି ନା? Shining colour. ଆଉ ଏଇଟା ତାର ଆଞ୍ଚଲଟା ଦେଖୁନ୍, ଛୋଟ ଛୋଟ କାମ ହେଇଛେ, ଭରି ଭରି କାମ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଇତାର ପ୍ରାଇସଟା ପଡ଼ବା 4900 ଟଙ୍କା। 4900 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଅଛି ଇନୁ ବହୁତଟେ। ଦେଖୁନ୍। ଏ ଗୋଟେ ଦେଖୁନ୍, ଏଇଟା ଗୋଟେ ସପ୍ଟା। ମେହେନ୍ଦି କଲରରେ। ମେହେନ୍ଦି କଲର। ସପ୍ଟା ସପ୍ଟା ଡିଜାଇନ ଅଛି ଫୁଲ ବଡିରେ। ଆଉ ଏଇଟା ହଉଛି ତାର ଆଞ୍ଚଲଟା, ଦେଖିଦଉ। ପୁରା ୟୁନିକ୍ ଆଞ୍ଚଲ, ସାନ ସାନ ଆଞ୍ଚଲ ଦେଇଛେ। ପାଟ ଧଡ଼ି ଦେବା। ଏଇଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା 4700 ଟଙ୍କା ପଡ଼ବା। 4700 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଘରକେ ଭିଜିଟ କରବେ ବେଲେ ଦେଖି ପାରବେ। ଦେଖୁନ୍, ତା ଟାଇପର ନେକ୍ସଟ କଲେକ୍ସନ, ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖୁନ୍, 4500 ଟଙ୍କାରେ। ଏଇଟା 4500 ଟଙ୍କା। ଏଇଟା ଆଞ୍ଚଲ, ଏଇଟା ତାର ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। 4000, 5000 ରେଞ୍ଜରେ ବହୁତ ଅଛି, ଦେଖୁନ୍। ମତଲବ ଯେତେ ଦେଖାଲେ କମ ହେ। ହଁ। ଏଇଟା ଗୋଟେ ଦେଖୁନ୍, 4400 ଟଙ୍କାରେ। ଏଇଟା ତ ପୁରା ପାଟ ଭଳିଆ ସାଇନ୍ ଆସୁଛି, ଦେଖୁନ୍। 4400 ଟଙ୍କାରେ। ଇନୁ ବହୁତ ଅଛି। ଏ ଘରେ ତ ଆପଣ ଯେତେ ଦେଖୁଛନ୍, ଦେଖୁଛନ୍। ହଁ। ଆମର ହେ ଘରେ ବି ବହୁତ ଅଛି କଲେକ୍ସନ ମାନେ। ଇନୁ ଯେତେ ଦେଖଲେ କମ ହେ। ଏଇଟା ଗୋଟେ ବ୍ଲାଉଜ ପିସ୍‌ର ୱାର୍କ ବାଲା ଦେଖୁନ୍। ଏଇଟା ଗୋଟେ ବ୍ଲାଉଜ ପିସ୍ ୱାର୍କ ବାଲା ଆସି ଯାଉଛି, ଦେଖୁନ୍। ଡବଲ ସପ୍ଟା ପ୍ୟାଟର୍ନ ଆସବା। ଆଉ ବଡିରେ ପୁରା ଛୋଟ ଛୋଟ ମାଛ କାମ ହେଇଛେ ନା? ହଁ, ଏଟା ତାର ଆଞ୍ଚଲ। ଏଟା ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ରହବା। ଓ, ବ୍ଲାଉଜ ପିସ୍‌ରେ ବି ସେମ୍ ହେନ୍ତା ୱାର୍କ ଅଛି ବଡି ମିତାର। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ସପ୍ଟା ଡିଜାଇନ ଉପରେ ଏଇଟା ବ୍ଲାଉଜ ପିସ୍ ୱାର୍କର କଲେକ୍ସନଟେ। ଏଇଟା 5400 ଟଙ୍କା ପଡ଼ବା। 5400ରେ? ହଁ, 5400 ଟଙ୍କାରେ ଏଇଟା ମିଲିଯିବା। ପ୍ରାଇସ୍ ବି ତ ବହୁତ ବଢିଆ ଅଛି। ଚଉଡ଼ା ବର୍ଡର ଉପରେ କେତେଟା କଲେକ୍ସନ ଦେଖିଦେମା, ଦେଖୁନ୍। ଏଇଟା ନବକୋଠି ଦେଖୁନ୍। ଏଇଟା ନବକୋଠି। ହଁ। ଦେଖୁନ୍, ନବକୋଠିର ଏଇଟା ସମ୍ବଲପୁରୀ ଶାଢ଼ୀରେ ଆସିଗଲା। 6300 ଟଙ୍କା ଲେଖା। 6300ରେ। ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ। ଆଉ ଇତାର ଫୁଲ ବଡିଟା। ବଡି ଏଇଟା ଆସବା ଦେଖୁନ୍। ଏଟାର ପ୍ରାଇସଟା 6300। 6300। ଆଉ ହେଟେ ମାଛ ଧଡ଼ି ଅଛି ଦେଖୁନ୍, ଗୌର କରି ଦେଖିବେ ହେଲେ, ଏଠି ମାଛ ଧଡ଼ି ଅଛି। ଏଇଟା ମାଛ ବର୍ଡର। ଏଇଟା ଅଛି ଫୁଲ ଧଡ଼ି ଦେଖୁନ୍। ଆଉ ଏଇଟା ରୁଦ୍ରାକ୍ଷ ବର୍ଡର ଅଛି। ରୁଦ୍ରାକ୍ଷ ବର୍ଡର ଅଛି। ଦେଖୁନ୍। ଏଇଟା ପଡ଼ିଯିବା 6000 ଟଙ୍କା। ଏଇଟା 6000? ଫରକ ଅଛି। ମାଛ ଧଡ଼ି ଆଉ ରୁଦ୍ରାକ୍ଷ ବର୍ଡରରେ ଫରକ ଅଛି। ଏଇଟା 6300, ଏଇଟା ପଡ଼ବା 6000 ଟଙ୍କା। ହଁ, ହଁ। ଆଉ ଦେଖୁନ୍। ଏଇଟା ଗୋଟେ କୋଣାର୍କ ଡିଜାଇନରେ ବ୍ଲାକ୍ କଲରରେ ଦେଖୁନ୍। ଏଇଟା ସବୁ ଷ୍ଟାଣ୍ଡାର୍ଡ ବର୍ଡର ଉପରେ ଆସିଛି। ବର୍ଡର ଆସବା। ଷ୍ଟାଣ୍ଡାର୍ଡ ବର୍ଡର ତ ଦେଖୁନ୍, ଏଇଟା, ଏଇଟା, ଇ ଉପରେ ମାନେ ବି ବହୁତ ଅଛି। ଷ୍ଟାଣ୍ଡାର୍ଡ ବର୍ଡରର କଲେକ୍ସନ। ଆପଣଙ୍କୁ ବହୁତ ଦେଖାମା ଏନୁ। ଏଇଟା ହଉଛି ଦେଖୁନ୍ ତାର ଆଞ୍ଚଲଟା। ଏଟା ତାର ଆଞ୍ଚଲ। ମୟୂର ଡିଜାଇନରେ। ହଁ, ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? 6300 ଟଙ୍କା। 6300 ଟଙ୍କାରେ ବ୍ଲାକ୍ କଲରରେ ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଦେଖିଦଉନ୍। ଏଇଟା ଅଫିସିଆଲ ପ୍ୟାଟର୍ନଟେ ଆସିଗଲା ନା? ହଁ। ଏଟା ଅଫିସିଆଲ ପ୍ୟାଟର୍ନ ପିଙ୍କ କଲର ଅଛି ଦେଖୁନ୍। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ। ଆଞ୍ଚଲ। ଆଉ ଏତାର ପ୍ରାଇସଟା କାଣା ରହୁଛି? ଏତାର ପ୍ରାଇସଟା ଦେଖିକି କହୁଛୁ, ରହୁନ୍। ଏତାର ପ୍ରାଇସଟା ପଡ଼ବା 5600 ଟଙ୍କା। 5600 ଟଙ୍କାରେ ଏଇଟା ଆସି ଯାଉଛି। ଏ ବ୍ଲାଉଜ ପିସ୍ କଲେକ୍ସନ ହେ, ଆଉ ବହୁତ ଲେଟେଷ୍ଟ କଲେକ୍ସନ ହେ, ଅଫିସିଆଲ ପ୍ୟାଟର୍ନ। ଦେଖୁନ୍, ଇନ ବହୁତ ଅଛି। ଆଉ ଦେଖୁନ୍। ଏଇଟା ଗୋଟେ ସାଇନିଂ ରାମା ଗ୍ରୀନରେ ଦେଖୁନ୍, ସପ୍ଟା ଡିଜାଇନ ଏଥିରେ ଆସି ଯାଉଛି। ଆଉ ପାଟ ବର୍ଡର ଦଉଛି ପୁରା। ଆଉ ମାଛ ଧଡ଼ି ବି ଦେବା ଦେଖୁନ୍। ମାଛ ବର୍ଡର ସାଙ୍ଗେ ପାଟ ବର୍ଡର। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲ। ରେଡ୍ କଲରରେ। ଏଇଟା ବ୍ଲାଉଜ ପିସ୍। ତାର ଫୁଲ ବଡି ଦେଖୁନ୍ ଯେ ଜାନି ପାରବେ, ଏଇଟା ପେପର ସପ୍ଟା କାମ ହେଇଛେ। ତ ପେପର ସପ୍ଟା କାମ ହେଇଛେ। ଆଉ ଦେଖୁନ୍, ପେପର ସପ୍ଟା କାମ ହେଇଛେ, ସପ୍ଟା ବି କାମ ହେଇଛେ। ଆଉ ଏଇଟା ଆପଣଙ୍କୁ ପଡ଼ିବ 6500 ଟଙ୍କା। 6500 ଟଙ୍କାରେ ଆସି ଯାଉଛି ଦେଖୁନ୍। ଇ ପ୍ୟାଟର୍ନ ଉପରେ ତ ଆଗୁ ବହୁତ ପ୍ରାଇସ୍ ପଡ଼େ, ଏବେ କେତେ କମ କମ ପ୍ରାଇସରେ ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଆସିଗଲା ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ। ଆଉ ଏଇଟା ବି ଦେଖୁନ୍, ଏଇଟା ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଏଇଟା ତାର ଆଞ୍ଚଲ। ଏଇଟା ତାର ଫୁଲ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ପଡ଼ିବା 5500 ଟଙ୍କା। 5500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ସେ ଜହ ଦାମର ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ମେହେନ୍ଦି କଲରରେ ଆସିଗଲା ଦେଖୁନ୍, ମେହେନ୍ଦିରେ ବ୍ଲାକର କମ୍ବିନେସନ। ଆଉ ଏତାର କାମ ଦେଖୁନ୍ କେତେ ବଢିଆ ହେଇଛେ, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଏଟା ତାର ଆଞ୍ଚଲ। ଏଇଟା ଦେଖୁନ୍, ମୟୂର ଆଉ ଶଙ୍ଖ ଡିଜାଇନରେ ଅଛି। ଏଇଟା ତାର ଫୁଲ ବଡି ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା, କେତେ ସାଫ କାମ ଅଛି। ଏଇଟା ଆପଣଙ୍କୁ ପଡ଼ିବା 7500 ଟଙ୍କାରେ। 7500 ଟଙ୍କାରେ ଏଇଟା ମିଲିଯିବା ଆପଣମାନଙ୍କୁ। ଦେଖୁନ୍, ଏନ୍ତା ବହୁତ ଅଛେ, କହୁନ୍ ତ। ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଲାଇଟ୍ ସାଙ୍ଗେ ଡିପ୍ ର କମ୍ବିନେସନ, ମେହେନ୍ଦି କଲର ଉପରେ। ଆଉ ଇତାର ଫାର୍ଷ୍ଟ ଆମେ ଦେଖୁନ୍ ଆଞ୍ଚଲଟା ଦେଖିଦେମା ଇତାର। ଏଇଟା ହଉଛେ ତାର ଆଞ୍ଚଲଟା। ଆଉ ଇତାର ଫୁଲ ବଡିଟା ଟିକେ ଦେଖମା। ଇତାର ଫୁଲ ବଡିଟା ଦେଖୁନ୍, ଏନ୍ତା ଆସବା ଫୁଲ ବଡିଟା। ଆଉ ଇତାର ପ୍ରାଇସଟା? 6500 ଟଙ୍କା ପଡବା। 6500 ଟଙ୍କାରେ। ହଁ। ଏଇଟା ଗୁଟେ କଲେକ୍ସନ ଦେଖୁନ୍। ଏଇଟା ଦେଖୁନ୍, ମାଛ ଧଡ଼ି। ଏଇଟା ହଜାରେ ମାଛ ଧଡ଼ି। କେତେ ବଡ ମାଛ ରହୁଛେ ଦେଖୁନ୍। ଫୁଲ ବଡିଟା କେନ୍ତା କାମ ହେଇଛେ, ମୁଇଁ ଆପଣଙ୍କୁ ଦେଖେଇ ଦଉଛେ ଦେଖୁନ୍ ଏଇଟା। ଏଇଟା ଆଞ୍ଚଲରେ ବି ମାଛ ଅଛେ ଆଉ ବଡିରେ ବି ମାଛ ଅଛେ। ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ହେବା। ଆଉ ଇତାର ଫୁଲ ବଡିଟା ଟିକେ ଦେଖମା। ଦେଖୁନ୍ ଫୁଲ ବଡିଟା। ଆଉ ଏଇଟା ହଜାରେ ମାଛ ଶାଢୀ। ଏଇଟା 7200 ଟଙ୍କାର। 7200 ଟଙ୍କା। ହଁ। ଆଉ ଛୋଟ ଛୋଟ ମାଛ ବି ବଡିରେ ରହିଯାଉଛି ନା? ହଜାରେ ମାଛ ଶାଢୀ ଏଇଟା। ହଜାରେ ମାଛ ଶାଢୀ। ଏଇଟା ବ୍ଲାଉଜ ପିସ୍‌ର ୱାର୍କ। ଏଠି ଷ୍ଟାଣ୍ଡାର୍ଡ ବର୍ଡର ନେବେ 5500 ନୁ ନେଇକରି 9000 ତକ ଅଛି। ବ୍ଲାଉଜ ପିସ୍ ୱାର୍କ ଫର୍କ ସବୁଟା ଅଛି ଏନୁ। ହଁ। ଏଇଟା ଷ୍ଟାଣ୍ଡାର୍ଡ ବର୍ଡରରେ। ହଁ। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଆସୁଛେ ତାଜମହଲ ଡିଜାଇନ। ଏଇଟା ହଉଛେ ଏଇଟା ବ୍ଲାଉଜ ପିସ୍‌ର ୱାର୍କ ବାଲା, ଏଟାର ବିନା ୱାର୍କ ବି ଆସି, ତାର ୱାର୍କ ବାଲା ଦେଖୁନ୍ ଏଇଟା। ୱାର୍କ ବାଲା। ଆଉ ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ତାଜମହଲ ଉପରେ ଅଛି ଦେଖୁନ୍। ହଁ। ଆଉ ତାର ପ୍ରାଇସଟା କେତେ ଅଛି? 7200 ଟଙ୍କା। 7200 ଟଙ୍କାରେ ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ବାଲା ହେବା। ଏନ୍ତା 7000, 8000 ଟଙ୍କାରେ ବହୁତ ଅଛି। ହଁ। ତାର ବାଦ ଦେଖେଇ ଦଉଛୁ ଏଇଟା, ଦେଖୁନ୍। ଏବେ ଦେଖିଦେମା ଆମେ, ଦେଖୁନ୍। ଆମେ ଷ୍ଟାଣ୍ଡାର୍ଡ ବର୍ଡର ଅଛି, ଲେଟେଷ୍ଟ କଲେକ୍ସନ ମାନେ ଦେଖୁନ୍। ଯେନ୍ଟା ନୂଆ ଆସିଛେ ନା ପୁରା? ନୂଆ। ଏଇଟା ଦେଖୁନ୍। ଏଇଟା ଦେଖୁନ୍। ଏଇଟା ଥମ୍ବନେଲରେ ଦେଲାଟା। ଏଇଟା ଥମ୍ବନେଲଟା ବାଲା ଲାଇଟ୍ କଲରରେ ଦେଖୁନ୍, ଲାଲ କଲରର ଆଞ୍ଚଲ ଆଇବା, ବର୍ଡର ବି କେତେ ବଢିଆ ଆଇବା ଦେଖୁନ୍। ଏଇଟା ପୁରା କାଣେ ବର୍ଡର ରହୁଛି ଦେଖୁନ୍। ଏଇଟା ଦେଖୁନ୍, ତାର ଆଞ୍ଚଲ। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡି ଦେଖୁନ୍। କେତେ ବଢିଆ। ଷ୍ଟାଣ୍ଡାର୍ଡ ବର୍ଡରରେ ଲେଟେଷ୍ଟ କଲେକ୍ସନଟେ ଏଇଟା। ଆଉ ତାର ପ୍ରାଇସଟା କାଣା ରହୁଛି? ତାର ପ୍ରାଇସଟା ରହବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛି। ଆସିଯିବା। ନେକ୍ସଟ କଲେକ୍ସନ ଦେଖୁନ୍। ଏଇଟା ଗୋଟେ ମେରୁନ୍, ବ୍ଲାକ୍, ରେଡ୍। କଫି କଲର ଅଛି, କଫି ମେରୁନ୍ କଲରରେ। ଆଉ ଏତାର ଆଞ୍ଚଲଟା ଦେଖିଦେମା ଦେଖୁନ୍। ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଦେଖୁନ୍। ପୁରା ଏନିମଲ ପ୍ୟାଟର୍ନରେ। ଆଞ୍ଚଲ। ଏଟା ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ। ଓ, ଏନିମଲ ପ୍ୟାଟର୍ନର ଆଞ୍ଚଲ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ଆଉ ଏତାର ଫୁଲ ବଡି ଫୁଲ ବଡିଟା ଟିକେ ଦେଖୁନ୍। ଏତାର ପ୍ରାଇସଟା କାଣା ରହୁଛି? ଏତାର ପ୍ରାଇସଟା ରହବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛି। ହଁ। ଯେତେ ଜଲଦି ହଉଛେ ଆପଣ ମାନେ ବୁକିଂ କରୁନ୍। ଏଇଟା ତ ବହୁତ ଜଲଦି ଏନ୍ତା କଲେକ୍ସନ ମାନେ ଷ୍ଟକ୍ ଆଉଟ୍ ହେଇଯିବା। ଏଇଟା ବି ଆସିବା ଦେଖୁନ୍, ରାମା ଗ୍ରୀନ କଲର। ଆଉ ଏତାର ପ୍ରାଇସ୍ ମାନେ କାଣା କାଣା ରହୁଛି? ଦେଖୁନ୍, ପିଙ୍କ କଲର। ଏତାର କଲର ଅପସନ୍ସ, ଡିଜାଇନ ମାନେ ଦେଖି ଦଉଛେଁ। ଦେଖୁନ୍। ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା ଡିପ୍ ସବୁ ବ୍ଲାଉଜ ପିସ୍‌ର ୱାର୍କ ବାଲା 8000 ଟଙ୍କା ପଡବା। 8000 ଟଙ୍କାରେ। ସେମ୍ ପ୍ୟାଟର୍ନ ଟାଇପର ହେ। ବ୍ଲାଉଜ ପିସ୍‌ର ୱାର୍କ 8000 ଟଙ୍କା ପଡବା। 8000 ଟଙ୍କାରେ ଏଇଟା ଆସି ଯାଉଛି। ଏତାର ଦେଖୁନ୍, ସେମ୍ ପିଙ୍କ କଲର ବି ଆସିଯିବା। ଆଉ ଦେଖୁନ୍। ଏଇଟା 8000 ଟଙ୍କା। ହଁ। ଦେଖୁନ୍, 8000 କଲେକ୍ସନ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ୱାର୍କ ଷ୍ଟାଣ୍ଡାର୍ଡ ବର୍ଡରରେ। ଷ୍ଟାଣ୍ଡାର୍ଡ ବର୍ଡର ଅଛି। ଅଲଗା, ନି ଅଲଗା। ଗୋଟେ ଦେଖୁନ୍ ଷ୍ଟାଣ୍ଡାର୍ଡ ବର୍ଡରରେ। ଏଇଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ। ପ୍ରଜାପତି ଡିଜାଇନ। ଏଇଟା ବର୍ଡର ଡିଜାଇନଟା ଦେଖୁନ୍, ଏଟା କେତେ ୟୁନିକ୍ ଅଛେ, ଏଇ ଦେଖୁନ୍। ବର୍ଡରରେ ଦେଖୁନ୍, ଯେନ୍ କେରା ଧଡ଼ି କମ କାମ ଦେସି ଆର୍ ଧଡ଼ି କମ କାମ ନାଇଁ ଦେଇ, ଅଲଗା ଡିଜାଇନ ଦେଇଛେ ପୁରା। ଆଉ ଏଇଟା ବଟରଫ୍ଲାଏ ଡିଜାଇନ ଅଛି ନା ବଡିରେ? ବଟରଫ୍ଲାଏ ଡିଜାଇନ, ହଁ। ବକ୍ସ ପ୍ୟାଟର୍ନ ଉପରେ ଦେଖୁନ୍। ଆଉ ଏଇଟା ହଉଛି ତାର ଆଞ୍ଚଲଟା, ବ୍ଲାକ୍ କଲରରେ ଅଛି। ବ୍ଲାକ୍‌ରେ ଅଛି ଏଇଟା। ଏଟା ବ୍ଲାଉଜ ପିସ୍ ନା ଆସିଥି। ସରି, ବ୍ଲାଉଜ ପିସ୍ ଆସବା, ୱାର୍କ ନା ଆସେ। ୱାର୍କ ନା ଆସେ ନା? ହଁ, ଏଇଟା ଦେଖୁନ୍ କେତେ ବଢିଆ ହେବା। ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା? ଏଟାର ପ୍ରାଇସଟା 8000 ଟଙ୍କା ରହେବା। 8000 ଟଙ୍କାରେ ଏଇଟା ଆସି ଯାଉଛି। ପୁରା ଲେଟେଷ୍ଟ କଲେକ୍ସନ। ପ୍ରଜାପତି ଡିଜାଇନ। ହଁ। ନେକ୍ସଟ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ କେତେ ବଢିଆ ଲାଗୁଛେ। ଏଇଟା ଆଗୁ ସେ ତିନ୍ ବର୍ଡରରେ ଆସେ ନାଇଁ କେଁ? ହଁ। ଏଇଟା ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ବି ଇ କଲେକ୍ସନ ମାନେ ଦେଇ ଦଉଛେ। ତାର ଆଞ୍ଚଲ ଦେଖୁନ୍ ପହଲା। ଆଞ୍ଚଲ ଦେଖୁନ୍, ପୁରା ଭରି ଭରି କାମ ହେଇଛେ, ଛୋଟ ଛୋଟ କାମ। ଆୱାର୍ଡ ୱିନିଂ ବୁନକର ମାନେ ଯେନ୍ଟା ଥିସନ୍, ହେଟା ଆଞ୍ଚଲ ପୁରା ବନାସନ୍, ମୟୂର ଆଞ୍ଚଲ ପୁରା। ଏଟା ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ଆସବା ଦେଖୁନ୍। ଆଉ ଏଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଆଉ ତାର ଷ୍ଟାଣ୍ଡାର୍ଡ ବର୍ଡର ଲେଟେଷ୍ଟ ଲେଟେଷ୍ଟ କଲେକ୍ସନ ମାନେ ଆମେ ରଖିଛୁଁ ପୁରା। ସପ୍ତା ଫପ୍ତା ତ ସବ୍ ଦେଖଉଛୁଁ। ହଁ। ହେଥିଲାଗି ଏଟା ଆପଣଙ୍କୁ ପଡ଼ିଯିବା 9000 ଟଙ୍କା। 9000 ଟଙ୍କାରେ। ହଁ। ସପ୍ତା ଫପ୍ତା କଲେକ୍ସନ ମାନେ ବି ଦେଖିବେ ବୋଇଲେ ବହୁତ ଅଛେ, ଘରକେ ଭିଜିଟ କରିଲେ ମିଲିଯିବା। ସେ ଘରେ ଆକ୍ଚୁଆଲି କଷ୍ଟମର ଅଛନ୍ ବୋଲି ଦେଖି ନାଇଁ ପାରବା। ଆଜି ଯେନ୍ଟା ହେବା କଭର କର୍ମା। ହଁ। ଏଇଟା ଦେଖୁନ୍, ଆଜି କେତେଟା ଲେଟେଷ୍ଟ କଲେକ୍ସନ ଖାଲି ଦେଖମା। ଖାଲି ଷ୍ଟାଣ୍ଡାର୍ଡ ବର୍ଡର ଲେଟେଷ୍ଟ କଲେକ୍ସନ ମାନେ ଦେଖ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ ଦେଖୁନ୍। ଏନିମଲ ପ୍ୟାଟର୍ନ। ଏନିମଲ ପ୍ୟାଟର୍ନ ଆଞ୍ଚଲ। ଏଟା ବ୍ଲାଉଜ ପିସ୍ ନାଇଁ ରହେ ଏଥି। ଏଥିରେ ୱାର୍କ ନାଇଁ ଆସେ ନା? ନାଇଁ ରହେ। ଆଉ ଏଟା ଫୁଲ ବଡି ଦେଖୁନ୍। ଫୁଲ ବଡିଟା ଏଇଟା ଦେଖୁନ୍। ଆଉ ଏଟାର ପ୍ରାଇସଟା? ଏଟାର ପ୍ରାଇସଟା ପଡ଼ବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଦେଖିଦେମା, ଏଇଟା ଗୋଟେ କଲେକ୍ସନ। ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ କାମ ହେଇଛେ ପୁରା। ଆଉ ବର୍ଡର ଦେଖୁନ୍। ଆଉ ଏଇଟା ଫେନ୍ସି ବର୍ଡର ଆସି ଯାଉଛି ନା? ହଁ। ଏଇଟା ହଉଛି ତାର ଆଞ୍ଚଲଟା। ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ। ଆଉ ଏଇଟା ହଉଛି ଏଟା ବ୍ଲାଉଜ ପିସ୍ ଏନ୍ତା ୱାର୍କ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ଦେଖୁନ୍ ଫୁଲ ବଡିଟା। ଷ୍ଟକ୍ ଆଉଟ୍ ହେବାର ଆଗରୁ ଇ କଲେକ୍ସନ ମାନେ ଘିନି ରଖୁନ୍, ଆପଣ ମାନଙ୍କୁ ପୁରା ବଢିଆ ପ୍ରାଇସରେ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଏଟା ପଡ଼ିଯିବା 8500 ଟଙ୍କା। 8500 ଟଙ୍କାରେ। ଦେଖୁନ୍, ଏନ୍ତା କଲେକ୍ସନ ମାନେ ବହୁତ ଅଛି। ତାର ବାଦ ଦେଖୁନ୍, ଏଇଟା ଗୋଟେ ଜାଗର ଉପରେ। ତିନ୍ ବର୍ଡରରେ ଆସିଗଲା ଜାଗର ଡିଜାଇନରେ। ଦେଖୁନ୍। ଆଉ ଆଜିକାଲି ତ ଇ ପ୍ୟାଟର୍ନ ଉପରେ ଏନ୍ତା ଡିଜାଇନ ମାନେ ବହୁତ ଲୋକ ପିନ୍ଧୁଛନ୍ ଆଉ ବହୁତ ପସନ୍ଦ ବି କରୁଛନ୍। ଏଟା ବ୍ଲାଉଜ ପିସ୍ ଏନ୍ତା ୱାର୍କ ଆସବା। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଟାର ପ୍ରାଇସଟା? ଏଟାର ପ୍ରାଇସଟା 8000 ଟଙ୍କା ପଡବା। 8000 ଟଙ୍କାରେ ଆସି ଯାଉଛେ। ଆଉ ଏଟାର କଲର ଅପସନ୍ସ ମାନେ ବି ଦେଖି ଦଉଛେ। ଦେଖୁନ୍। ଦେଖୁନ୍, ଇ ସବୁ 8000 ର କଲେକ୍ସନ। ସବୁ। ଦେଖୁନ୍, ଯେନ୍ଟା ନେବେ 8000 ଟଙ୍କା। ଦେଖୁନ୍। କେତେ ସାରା କଲେକ୍ସନ ଅଛି ଦେଖୁନ୍। କଲର ମାନେ ବଚିଛେ। ଆପଣ ଯେତେ ଜଲଦି ଆସବେ, ଏତ୍କି ଜଲଦି ମିଲିଯିବା। ସବୁ 8000 ଟଙ୍କାର। ଆଉ ଶିପିଂ ଚାର୍ଜଟା କେତେ କାଣା ରହିବା? ଶିପିଂ ଚାର୍ଜେସଟା 50 ଟଙ୍କା। ପର ଶାଢ଼ୀ ଶିପିଂ ଚାର୍ଜେସ 50 ଟଙ୍କା ପଡବା। ପର ଶାଢ଼ୀ। ପର ଶାଢ଼ୀ। 700 ଟଙ୍କା ନେଇକରି ଉଚା ରେଟ୍ ତ ପୁରା। ଓଡ଼ିଶା ବାହାରେ 100, ଓଡ଼ିଶା ଭିତରେ 50 ଟଙ୍କା। ହଁ। ଆଉ କେତେ ଦିନରେ ପହଞ୍ଚି ଯିବା ଶାଢ଼ୀଟା? ଶାଢ଼ୀଟା ମିନିମମ୍ 4ରୁ 5 ଦିନ ହିଁ କୁହାଯାଉଛେ। କାହିଁକି ତାର ପ୍ରୋସେସ ଅଛେ, ଡେଲିଭରି ଆଡୁ ପଠା ଆସି। ହେଲେ ପ୍ରୋସେସ ଏନ୍ତା ଅଛେ କି 4ରୁ 5 ଦିନ ତକ ଲାଗ୍ସି। ହଁ। 1-2 ଦିନ କହେମି, 1-2 ଦିନ ଭିତରେ ନାଇଁ ପହଞ୍ଚବା ଆମେ, ଆପଣ ଆମକୁ। ହଁ, ହଁ। 4ରୁ 5 ଦିନ ଭିତରେ ହୋଇପାରେ ଆପଣ। ପାଞ୍ଚ ଧଡ଼ି ଉପରେ ଦେଖୁନ୍। ତଲେ ତିନିଟା ଧଡ଼ି ଅଛେ। ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲ। ଏଟା ବ୍ଲାଉଜ ପିସ୍ ରେ ଏନ୍ତା ୱାର୍କ ଆସବା। ଏ ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଫୁଲ ୱାର୍କ ଆସୁଛେ। ଏଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡିଟା। ଏଟାର ପ୍ରାଇସଟା କାଣା ରହବା? ଏଟାର ପ୍ରାଇସଟା ରହବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆସିଯିବା। ଆସିଯିବା। ଦେଖୁନ୍। ଇତାର ବି ଏନ୍ତା ଅଛେ, ଇତାର ବି କଲର ଅପସନ୍ ଅଛି, ବ୍ଲୁ କଲର ଅଛି। ଏଇଟା ବି ବ୍ଲୁ କଲର ରେ ଆସି ଯାଉଛି। ଆସବା। ହଁ। ଇତାର ବ୍ଲାକ୍ କଲର ରେ ଆସବା। ବ୍ଲାକ୍ କଲର ବି ଆସି ଯାଉଛି ଦେଖୁନ୍। ବ୍ଲାକ୍ କଲର, ବ୍ଲୁ କଲର ଆଉ ପିଙ୍କ କଲର, ତିନିଟା କଲର ଆସିଯିବା ଏଟା। ଦେଖୁନ୍, ବ୍ଲାକ୍ କଲର ବି ତ ବହୁତ ଲୋକ ପସନ୍ଦ କରସନ୍। ଦେଖୁନ୍, ଏଇ ତିନିଟା କଲର ଆପଣଙ୍କୁ ମିଲିଯିବା। ଗର୍ଜିୟସ୍ କଲର ମାନେ ଅଛି ଦେଖୁନ୍ ତିନିଟା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଏଟା ପୁରା ରୁଆ ଲେଖେନ୍ କପଡ଼ା ହେବା, ରୁଆ। ରୁଆ କପଡ଼ା ନା କି ପୁରା ଫାଇନ୍ କପଡ଼ା ଯେନ୍ ଥିସି, ହେ କପଡ଼ା ରେ ହେବା ଏଟା। ଆଉ ଦେଖବା ଲାଗି ତ ବହୁତ ବଢିଆ ଲାଗୁଛି ଏଇ କଲେକ୍ସନଟା ଦେଖୁନ୍। ଏଟା ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲ। ଏଥି ବ୍ଲାଉଜ ପିସ୍ ନର୍ମାଲ ହେବା, ୱାର୍କ ନା ଆସେ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ରହୁଛି? ତାର ପ୍ରାଇସ୍ ରହେବା 8200 ଟଙ୍କା। 8200 ଟଙ୍କାରେ ଏଇ କଲେକ୍ସନଟା। ପୁରା ରୁଆ ଲେଖେନ୍ କଲେକ୍ସନ ମାନେ। ଏଇଟା ଗୋଟେ ଦେଖୁନ୍। ଏଇଟା ବର୍ଷା ଶାଢ଼ୀ। ବର୍ଷା ଡିଜାଇନ ଉପରେ। ହଁ, ବର୍ଷା ଡିଜାଇନ ଉପରେ ଶାଢ଼ୀ ଅଛି, ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲ ଦେଖୁନ୍। ବଡ ଗଜ କାମରେ ଅଛି ଦେଖୁନ୍। ଆଉ ଚଢ଼େଇ ମାନେ ଗଜ ଉପରେ ବଇଛନ୍, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଫୁଲ ବଡି। କେନ୍ତା କାମ ହେଇଛେ ଦେଖୁନ୍, ପୁରା ଡ୍ରଇଂ କାଟଲା ମିତାଲ କାମ ହେଇଛେ। ଏଇଟା ପୁରା କନସେପ୍ଟ ଶାଢ଼ୀ ଯେନ୍ କହେସନ୍ ନା, ହେ ଶାଢ଼ୀ ହେ। ବର୍ଷା ଶାଢ଼ୀ। ହଁ। ଏଇଟା ପଡ଼ିଯିବା 8500 ଟଙ୍କା। 8500 ଟଙ୍କାରେ ଆସି ଯାଉଛି। ଆମର ପାଖେ ଥାନ ଶାଢ଼ୀ ମାନେ ବି ବହୁତ କଲେକ୍ସନ ମାନେ ଅଛି। ଦେଖୁନ୍, ଏଇଟା ଥାନ ଶାଢ଼ୀ ମାନେ, ଇଆଡ଼େ ବି ଥାନ ଶାଢ଼ୀ ମାନେ ଅଛି। ଦେଖେଇ ଦଉଛୁ। ଚାର ପାଞ୍ଚଟା ଦେଖେଇ ଦଉଛୁ ଥାନ ଶାଢ଼ୀ ମାନେ କଲେକ୍ସନ। ଆପଣ ଯେନ୍ଟା ନୂଆ ଆଇଛେ। କରବେ ବେଲେ ଆରାମ ସେ ବେଲେ ସବୁ ନୂଆ ଆଇଛେ। ତିନି ଚାରଟା ଆପଣଙ୍କୁ ଦେଖା ହଉଛି ଖାଲି। ହଁ। ଏଇଟା ମାଛ ଡିଜାଇନ ଉପରେ। ମାଛ ଡିଜାଇନ ଦେଖୁନ୍। ତାର ଆଞ୍ଚଲ ସବଟା ଥିବା, ଏଇଟା ବ୍ଲାଉଜ ପିସ୍। ହର ଥାନ ଡିଜାଇନ ରେ ବ୍ଲାଉଜ ପିସ୍ ରହିବା। ଏଇଟା ତାର ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଏଇଟା ଆପଣଙ୍କୁ ପଡ଼ିଯିବା 3500 ଟଙ୍କା ପଡ଼ବା। 3500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍। ତାର ଏଇଟା ଗୋଟେ ଏଇଟା ଗୋଟେ କଲେକ୍ସନ ଗ୍ରେ କଲର ରେ ଆସି ଯାଉଛି। ଦେଖୁନ୍, ବର୍ଡର ବାଲା। କେତେ ବଢିଆ କଲର ଆଇଛେ, କେତେ ବଢିଆ ଡିଜାଇନ ଆଇଛେ ଦେଖୁନ୍। ଏଇଟା ଦେଖୁନ୍। ଏଇଟା ତାର ଆଞ୍ଚଲ। ହଁ, ଏଇଟା ହଉଛି ଆଞ୍ଚଲଟା। ଆଉ ତାର ଫୁଲ ବଡିଟା। ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହୁଛି? ଏଟାର ପ୍ରାଇସଟା ରହବା 3900 ଟଙ୍କା। 3900 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଥାନ ଶାଢ଼ୀ। ଏଇଟା ଗୋଟେ ଥାନ କଲେକ୍ସନ ଦେଖୁନ୍। ଏଇଟା ପୁତଲି ଟେରାକୋଟା। ହଁ, ପୁତଲି। ଉପର ତଲ ବର୍ଡର ଥିବା। ଏଇଟା ଦେଖୁନ୍, ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା। ଏଇଟା ତାର ଫୁଲ ବଡିଟା। ଏଇଟା ଆଗୁ ଫୁଲ ପୁତଲି ଟେରାକୋଟାରେ ଆସେ ନା? ହଁ, ଏଇଟା ବର୍ଡର ବାଲା ଆଇଛେ, ଏଇଟା ବ୍ଲାଉଜ, ଏଇଟା ମତଲବ ଥାନ ଡିଜାଇନ ରେ ଆଇଛେ। ଏଇଟା ଆପଣଙ୍କୁ ପଡ଼ିବା 4000 ଟଙ୍କା। 4000 ଟଙ୍କାରେ। Next collection. ଆଉ ଏଇଟା ସପ୍ତାରେ, ଯେନ୍ଟା ସପ୍ତାରେ ଥିବା, ହେଟା ବ୍ଲାଉଜ ପିସ୍ ନାଇଁ ରହେ। ଯେନ୍ଟା କି ବ୍ଲାଉଜ ପିସ୍ ନାଇଁ ନ। ଇ ଟାଇପ ରେ ଡ୍ରେସ ପିସ୍ ବି ଆସି ଯାଏସି ନା? ଡ୍ରେସ ପିସ୍ ବି ଆସି। ଥାନ ଶାଢ଼ୀ, ଥାନ ଡିଜାଇନ ରେ ତ ଡ୍ରେସ ପିସ୍ ଆସି ସବୁଟା। ହଁ। ଏଟା ଥାନ ଶାଢ଼ୀ ହେ। ଇତାର ଆଞ୍ଚଲ ଆସି ବୋଲି ଇଟା ସେଟା। କିଛି ବ୍ଲାଉଜ ପିସ୍ ଦେଖୁନ୍ ଆଭେଲେବଲ ନାଇଁ ରହେ। ଇ ସପ୍ତାର ଲାଗି। ବଡି, ହଁ। ଆଉ ଏଇଟା ଫୁଲ ବଡିଟା। ଆଉ ଇତାର ପ୍ରାଇସ୍ ଟା କାଣା ରହୁଛେ? ଇତାର ପ୍ରାଇସ୍ ରହବା 4700 ଟଙ୍କା। 4700 ଟଙ୍କା। ଶାଢ଼ୀ ମାନେ ବହୁତ ଅଛେ। ଆପଣ ଘର ଭିଜିଟ କରବେ ବୋଲେ ହିଁ ଦେଖବେ ବୋଲେ ବହୁତ ବଢିଆ ରହବା। ହଁ। ଆଚ୍ଛା, ଦଶହରା ଲାଗି ଆମେ ଫଟୋ ଟିକେ ପଠେଇ ନାଇଁ ପାରବା। ବେସ୍ ଏତ୍କି କହବାର୍ ଅଛି। ଅନଲାଇନ ଆମେ ପାର୍ସଲ ଆରାମ ସେ ଦିଆ ହଉଛେ। ଦେଖୁନ୍, ପାର୍ସଲ ମାନେ କେନ୍ତା ଦିଆ ହେସି ଦେଖୁନ୍। ଏଟା ପାର୍ସଲ ମାନେ ଏନ୍ତା। ଦେଖୁନ୍, ସିଙ୍ଗଲ ପାର୍ସଲ ନେବେ ସିଙ୍ଗଲ ଦିଆ ହେବା। ଡବଲ ନେବେ ଡବଲ ଦିଆ ହେବା। ତିନଟା ଚାରଟା ପାର୍ସଲ ନେବେ, ଏନ୍ତା ସବୁ ପାର୍ସଲ ମାନେ ଦିଆ ହେସି ଦେଖୁନ୍। ଆପଣ କିଛି କରବା ନାଇଁ ନ, ସ୍କ୍ରିନଶଟ ମାରି କରି ହ୍ୱାଟ୍ସଆପ ରେ ମେସେଜ କରିଦେବାର ଅଛି, ବାବୁ ଏଟା ଅଛି କେ, ଆଭେଲେବଲ ଥିଲେ ଆଡ୍ରେସ ପେମେଣ୍ଟ ମାଗବୁ, ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କର ପାର୍ସଲ ବୁକ୍ ହେଇଯିବା। ହଁ, ଅଲ୍ ଇଣ୍ଡିଆ ଡେଲିଭରି ହେଇଯାଉଛି। ଅଲ୍ ଇଣ୍ଡିଆ ଡେଲିଭରି ହେଇଯିବା। ଯେନ୍ତା ଓଡ଼ିଶା ଭିତରେ 50 ଟଙ୍କା ସିପିଂ, ଆଉ ଓଡ଼ିଶା ବାହାରେ 100 ଟଙ୍କା ସିପିଂ। ହଁ। ଆଉ ଯେନ୍ଟା ଡେଲିଭରିରେ ଯିବା, ଆପଣଙ୍କର ହେନୁ ସର୍ଭିସ ଥିବା ଡେଲିଭରିର ବୋଇଲେ ଡେଲିଭରିରେ ଯିବା, ସର୍ଭିସ ନାଇଁ ଥିଲା ପୋଷ୍ଟାଲରେ ଯିବା। ଗୋଟେ କଲେକ୍ସନ। ଏଇଟା ଗୋଟେ ଲାଷ୍ଟ କଲେକ୍ସନ ଆଜି ଆମର ଇନର ଦେଖଉଛୁ। ତାର ବାଦ ନେକ୍ସଟ ଭିଡିଓରେ ସପ୍ତା ଫପ୍ତା ସବୁ କଲେକ୍ସନ ମାନେ 7000, 8000, 9000 ନେଇକରି ଯେନ୍ ସପ୍ତା ମାନେ ଥିସି, ଏଟା ସବୁ କଭର କର୍ମା। ଏଇଟା ଗୋଟେ କଲେକ୍ସନ। ଦେଖୁନ୍, ହାତୀ ଡିଜାଇନ, ହରିଣ ଡିଜାଇନ ରେ। ତାର ଆଁଚଲ ଦେଖୁନ୍। ଏଇଟା ହଉଛି ଆଁଚଲଟା ତାର। କେତେ ଗର୍ଜିୟସ୍ ହେବା। ଏଟା ତାର ଫୁଲ ବଡି। ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ତାର ପ୍ରାଇସ୍ ଟା ରହୁଛେ 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛେ। ଧନ୍ୟବାଦ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମୁଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।